ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཆ་ཀུན། གླེ་ནང་ང་དེ་རིང་ངག་དབང་རྡོ་རྗེ་དང་སྟོབས་ལྡན་ཀུན་ནི་གྲོང་ཞག་34པ་ལོ་གཞུང་ན་ཙོགས་ལ་ཡུལ་དོན་ལ་རང་སྲོག་སལ་མཁན་ཀུན་ནི་ཞག་གི་ཚུལ་ལ་རྩི་མཛད་དོག། མདང་ལ་དྭགས་སི་ནང་ཀོ་བིད་19ནི་ནད་པ་སོ་མ་31གི་ངོ་རྟགས་སོང་སྟེ་ནོག། ཡང་གཅིག་གྲོངས་མཁན་ནི་གནས་ཚུལ་འབྱོར་ཏེ་ནོག། ཀར་གིལ་ལི་ཀོན་ཊེན་མེན་ཛོན་ཀུན་ནི་ལྟ་རྟོག་ཚད་ལེན་ཅེས་སི་ཕི་ཡ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་ཚོགས་པ་ཞིག་འབོད་ད་མཛད་དོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་གླེ་སྐྱ་ཚགས་སི་མདུན་ལ་ཡོད་མཁན་ངག་དབང་རྡོ་རྗེ་དང་སྟོབས་ལྡན་ཀུན་ནི་དྲན་རྟེན་ནི་མདུན་ལ་འི་དཔའ་བོ་ཚང་གི་གྲོང་ཞག་34པ་ཡུལ་དོན་ལ་རང་སྲོག་སལ་མཁན་ནི་ཞག་གི་ཚུལ་ལ་རྩི་ཡ་མཛད་དོག། འི་དུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ། ལ་དྭགས་ནང་པའི་ཚོགས་སྡེའི་དབུ་སྐྱོང་པི་ཏི་ཀུན་བཟང་། ལ་དྭགས་དགོན་པ་ཚོགས་སྡེའི་སྒོ་སྐྱོང་རྒན་བཤད་སྒྲུབ་བྱམས་པ། ལ་དྭགས་སི་MP་ཟུར་པ་ཐུབ་བསྟན་ཚེ་དབང་། བློན་པོ་ཟུར་པ་ངག་དབང་རིག་འཛིན་ཇོ་ར། རྫོང་ངི་BJP་དང་ཀོང་རེས་སི་སྒོ་སྐྱོང་ཀུན་དང་ལ་དྭགས་ནང་པའི་ཚོགས་སྡེའི་བུ་མོ་ཡན་ལག་དང་གཞོན་ནུ་ཚོགས་པ་ཀུན་ནིས་ཡུལ་དོན་ལ་རང་སྲོག་སལ་མཁན་དཔའ་བོ་ཀུན་ལ་དད་གུས་ཞུ་བ་མཛད་དོག། ངག་དབང་རྡོ་རྗེ་དང་སྟོབས་ལྡན་ཀུན་ཕྱི་ལོ་1989འི་ཨ་ག་སི་ཟླའི་ཚེས་27ནི་ཞག་ག་ལ་དྭགས་ལ་UT་རྡོ་ཏོ་ནི་ལས་འགུལ་ལི་སྐབས་པུ་ལིས་སི་ཏུ་བག་ཕོག་སྟེ་གྲོངས་ཏེ་ཡིན་པིན། ཡིན་ན་ཙོགས་ལ་དགེ་སློང་བློ་བཟང་བརྩོན་འགྲུས་དང་བཀྲ་ཤིས་དབང་ཕྱུག་གཉིས་ཀས་ST་འབད་བརྩོན་མཛད་པའི་དུས་ལ་ཕྱི་ལོ་1981ལོ་རང་སྲོག་སལ་ཏེ་ཡིན་པིན། འི་ཞག་རྩི་ཅེས་སི་གནད་དོན་དང་ཡུལ་དོན་ལ་རང་སྲོག་སལ་མཁན་དཔའ་བོ་ཀུན་ལ་དད་གུས་ཞུ་ཡིན་ཞིག་ལ་དྭགས་ནང་པའི་ཚོགས་སྡེའི་དབུ་སྐྱོང་པི་ཏི་ཀུན་བཟང་ངིས་ཟུག་མོལ་ལ་མཛད། སི་ཊེ་ཤན་ནི་ང་ཏང་བཀའ་ཁྱབ་སྤེལ་མཁན་ནང་བཞིན་དེ་ནི་ང་ཏང་འི་ཀ་མི་མང་པོ་མི་འཛོམས་ཅེས། དེ་ནི་ང་ཏང་སོ་ཤལ་ཌིས་ཊེན་སིང་བོར་ར་མཛད་ཅེས་ནང་ང་ཏང་བཀའ་ཁྱབ་མང་པོ་ང་ཏང་སྤེལ་ལ་མཛད་དེ་ནོག། དེ་ཚང་མ་ནང་ངི་ནང་ང་བོར་ཏེ་དེ་ནི་འདི་ལན་ཡུ་མ་ང་ཏང་སིམ་བོ་ལིག་ཅིག་མ་ཆུང་ཅིག་མ་ནི་ང་ཡ་ཅོ་ཅེས་སི་སྐབས་མ་ཐོབ། དེ་ང་ཏང་ཚང་མ་ཐུགས་རྒྱུས་ཡིན་ནོག། དེ་ནི་ངག་དབང་རྡོ་རྗེ་སྟོབས་ལྡན་ནི་དེ་ནི་དེ་རིང་སང་ལོ་31གི་སང་སྔན་ལ་དེ་ནི་སྤྱི་ལོ་1989འི་ལོ་དེ་ནི་27ཨ་གསྟ་ལ་དེ་ནི་རང་རང་སྲོག་རིན་ཅན་པོ་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཐོབ་དགོས་ཟིན་ཟེར་ཏེ་དེ་ནང་ཁོང་རང་སྲོག་རིན་ཅན་ཀུན་དེ་ཟ་ནེ་སལ་ཀྱག། ཀ་བོའི་ཕི་ཡ་ང་ཏང་ཚང་མ་ལ་དྭགས་པ་ཚང་མ་དེ་རིང་ཁོང་ང་ཏང་དྲིན་ང་ཏང་མ་ནེ་བརྗེད་ཅེས་མེད་ཀྱག་ཞུ། དེ་པ་སང་ཁོང་ངི་བཀའ་དྲིན་ལ་དེ་ནི་ང་ཏང་ལ་དྭགས་སི་ནང་ང་དེ་སྟིང་ནེ་ང་ཏང་ཧིལ་ཀའུན་སིལ་ཐོབ། ང་ཏང་ཚང་མས་སི་ཊྲ་གལ་ཅོས་ཏེ་ང་ཏང་ཚང་མས་འབད་བརྩོན་ཅོས་ཏེ་ང་ཏང་ཧིལ་ཀའུན་སིལ་ཐོབ། དེ་ནི་ཧིལ་ཀའུན་སིལ་ཐོབ་སྟེ་ང་ཏང་ལོ་25ཐལ་ང་ཏང་ལོ་25སྐྱོད་ཀྱི་ལེབ་སྟེ་ནོག། དེ་ནང་ཁུག་ག་དེ་ནི་ང་ཏང་ལ་དྭགས་སི་ནང་ང་ཙམ་ཞིག་ང་ཏང་ཡར་རྒྱས་སོང་། ཙམ་ཞིག་ང་ཏང་ལ་དྭགས་པ་མི་མང་ཀུན་ན་རང་ངི་ཐག་བཅད་བཏང་ཅེས་སི་ང་ཏང་དབང་ཆ་ཐོབ། ང་ཏང་ཧིལ་ཀའུན་སིལ་སེ་ཊ་ཨབ་སོང་། ཙམ་ཞིག་ཡར་རྒྱས་སོང་། ཡོན་ཏན་ནི་ཐོག་ནེ་ཡིན་འགྲོ། ཁམས་བདེའི་ཐོག་ནེ་ཡིན་འགྲོ། ང་ཏང་ཌེ་ཝེ་ལོབ་མེན་ཊལ་ལི་ཐོག་ནེ་ཡིན་འགྲོ། ཅི་ས་ནར་གུ་ནི་ང་ཏང་ཡར་རྒྱས་མ་ཆེན་མོ་སོང་སྟེ་ནོག། དེ་སྟིང་ནེ་དེ་ནི་མདང་ང་ཏང་ན་ནིང་དེ་ནི་19ཨ་གསྟ་ལ་དེ་ནི་ང་ཏང་འདོད་དོན་ཆེན་མོ་ཀ་འདོད་དོན་པོའི་ཕི་ཡ་དེ་ནི་འི་དཔའ་བོ་གསུམ་ཀའི་ང་ཏང་རང་སྲོག་སལ་པིན། དེ་འདོད་དོན་པོ་ན་ནིང་ང་ཏང་5ཨ་གསྟ་ལ་ང་ཏང་འགྲུབ། དེ་ང་ཏང་ བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་དེ་རིང་ཡུལ་དོན་ལ་རང་སྲོག་སལ་མཁན་ངག་དབང་རྡོ་རྗེ་དང་སྟོབས་ལྡན་ཀུན་ལ་དད་གུས་ཞུ་བ་མཛད་དིན་ཞིག། ལ་དྭགས་ལ་UT་ཚད་ཐོབ་ཅེས་སི་ནང་ང་འི་དཔའ་བོ་ཀུན་ནི་བཀའ་དྲིན་བརྗེད་ཐུབ་ཅེས་མ་ནོག་མོལ་ལ་མཛད། འི་སྐབས་BJP་ཁྲི་པ་གཞོན་པ་རྡོ་རྗེ་དབྱངས་ཕྱུག་གིས་ལ་དྭགས་སི་གཞོན་སྐྱེས་ཀུན་ནིས་འི་ཙོགས་ལ་ཡུལ་དོན་ལ་རང་སྲོག་སལ་མཁན་ཀུན་ནི་སྐོར་ལ་སིལ་དགོས་ཤེས་དང་རྒྱུས་ཅོ་དགོས་ཤེས་ཁག་ཅན་ཡིན་ནོག་མོལ་ལ་མཛད། ཧབ་ཏེ་ནང་ཉིས་ཡིན་ནོག། དེ་ཕི་ཡ་མི་མང་མ་མང་པོ་ཞིག་ག་མ་བོ་ད་ལ་དེ་ནི་ང་ཏང་མ་རྫུས་པ་ཞིག་ཡིན་ན་དེ་ནི་ཁོང་ཀུན་ནི་མཚན་ཀུན་ཡང་ཡང་ཡིད་དུ་ཅོ་ཅེས་ལ་ལགས་པ་གང་མང་ཞུ་བ་ཕུལ་ཡིན། ངག་དབང་རྡོ་རྗེ་སྟོབས་ལྡན་ནི་མཚན་ཀུན་ཚང་མས་བརྗོད་དགོས་ཤེས་ཡིན་ནོག། ཁོང་ཀུན་ནི་དེ་ནི་ཁྲག་གི་སྦྱིན་པའི་བཞག་སྟེ་ང་ཏང་དེ་རིང་ལ་དྭགས་ལ་UT་ཐོབ་སྟེ་ཡོད་ན་དེ་ནི་89ནི་ནང་ང་ཀ་ཟུག་ང་ཏང་པུ་ལིས་ཀུན་ནི་གོ་ལི་ནང་ང་ཁོང་གྲོངས། དེ་བས་བཞག་སྟེ་དེ་ནི་ང་ཏང་འི་ལ་དྭགས་པའི་ཌི་མཱནཌ་པོ་མ་ཧྲན་ཏེ་ཞིག་གྱུར། དེ་བས་བཞག་སྟེ་དེ་རིང་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་དེ་ནི་ན་རེན་དྲ་མོ་དིའི་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་ཡིན། ཨ་མིད་ཤ་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་ཡིན། དེ་ནི་ང་ཞའི་ཁྲག་གི་སྦྱིན་པ་ཚང་མཁན་པོ་ངེད་ཅག་བརྟག་དཔྱད་ཅོ་ཞིང་ཉེ་རང་ངོ་ནི་འི་བས་ཁྲག་གི་སྦྱིན་པ་ཚང་མཁན་པོ་དེ་ནི་ང་ཏང་ངོ་རྟགས་མཛད་དེ་དེ་རིང་ལ་དྭགས་ལ་UT་ཐོབ་ཤེས་ལ་དྭགས་པ་མ་དགའ་མོ་ཡོད། ཐུགས་རྗེ་ཆེ། ཡིན་ན་ཙོགས་ལ་དེ་རིང་ལ་དྭགས་སི་ཨམ་ཨད་མི་པར་ཊི་ཕྱོགས་ནས་ཡང་ཡུལ་དོན་ལ་རང་སྲོག་སལ་མཁན་ཀུན་ལ་དད་གུས་ཞུ་བ་མཛད་དིན་ཞིག། འི་དཔའ་བོ་ཀུན་ནི་བཀའ་དྲིན་དྲན་ན་མཛད་དོག། དེ་ན་ཙོགས་ལ་ཌིས་ཊྲིཀ་ཀོང་རེས་ཀ་མི་ཊི་གླེ་ཕྱོགས་ནས་ཡང་དེ་རིང་ཡུལ་དོན་ལ་གྲོངས་མཁན་ དཔའ་བོ་གུན་ནི་ཞག་རྩིའི་སྐབས་ཁོང་གུན་ནི་བཀའ་དྲིན་དྲན་ན་མཛད་དོག། ལ་དྭགས་སི་ནང་ང་མདང་ཡང་ཀོ་བིད་19ནི་ནད་པ་སོ་མ་31གི་ངོ་རྟགས་སོང་སྟེ་ནོག། ཏེ་ནང་ནེ་ནད་པ་18ལེ་ན་དང་ནད་པ་13ཀར་གིལ་ནེ་ནོག། ཀར་གིལ་ནེ་ནད་པ་གཅིག་གྲོངས་ཁན་ཡང་གནས་ཚུལ་འབྱོར་ཏེ་ནོག། ཕྱོགས་གཅིག་ནེ་ལེ་བསོད་ནམས་གླིང་བོད་པའི་རྒན་གསོ་ཁང་ངི་ནང་ང་བཞུགས་ཏེ་ཡོད་ཁན་རྒན་རྒོན་30འ་བུད་ཁན་ནི་ཞག་གུན་ནི་ནང་ང་ཀོ་བིད་19ནི་ནད་འབུ་སྦྱར་ཁན་གྱུར་སོང་སྟེ་ནོག། འི་གནས་ཚུལ་བོ་གསང་བའི་ནང་ང་བོར་ཏེ་མི་མང་གུན་ནིས་ཀོ་བིད་19ནི་འགོག་ཐབས་སི་ཕི་ཡ་སྤེལ་ཏེ་ཡོད་ཁན་ཁྲིད་སྟེགས་གུན་ནི་ཀ་ལག་ལེན་དམ་པོ་ཅོ་དགོས་ཤེས་ཁག་ཅན་གྱུར་ཏེ་ཡོད་དེ་ནོག། ཐོ་རེས་པོསྟ་ཨོ་ཕིས་ལེ་ཕྱོགས་ནེ་མ་ཧཱ་ཨེ་ཀའུནཊ་ཨོ་པེ་ནིང་ཌེ་རྩིས་མཛད་དེ་མི་མང་གུན་ནི་ཁང་པའི་མདུན་ལ་Indian Post Payment Bank བརྒྱུད་དེ་དངུལ་མཛོད་དི་གྲ་སྒྲིག་སླེབས་བཅུག་ཅེས་ཨིན་ནོག། Superintendent of Post ལ་དྭགས་གོ་ལམ་ར་སུལ་བྷཊ་ཨིས་འི་འཆར་གཞིའི་སྐོར་ལ་འཕྲོས་ཐུག་ག་མཛད་དེ་ཅིག་འི་ཟུག་མོལ་ལ་མཛད། 28 तारीख को हमने Indian post payment bank, IPPB का महालॉगिन रखा हुआ है। उस रोज़ हमारे 37 एक्सेस पॉइंट्स पे आईपीपीबी के अकाउंट खोले जा रहे हैं। आईपीपीबी एक Government of India, Department of Post का unique banking initiative है, जो 1 सितंबर 2018 को honourable prime minister ने पूरी कंट्री में इनॉगरेट करा था। अब आईपीपीबी एक paperless, hassle free, seamless, simple और सिक्योर बैंकिंग है। आज के कोविड वाले हालात में ये बैंकिंग बहुत ही मुफीद और कारआमद है। लोगों को जब when social distance has been made a norm, लोगों को डोर स्टेप पे उनकी बैंकिंग की सहूलियत मिल सकती है। किसी को पोस्ट ऑफिस आने, बैंक आने की ज़रूरत नहीं है। इसके फीचर्स बड़े यूनिक है। आप you can do unlimited deposits, unlimited withdrawals from AEPS कर सकते हो, आधार enabled payment services. अगर आपने किसी भी बैंक में खाता खोला हुआ है, आप आईपीपीबी के माध्यम से उससे पैसे निकाल सकते हो। རྫོང་ངི་ཀོང་རེས་ཀ་མི་ཊི་ཁྲི་པ་ཚེ་རིང་རྣམ་རྒྱལ་ལིས་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་ཤེས་རིག་ལས་སྣེ་སྐབས་དང་ཁོར་ཡུག་གུན་རྩ་ཁྲིམས་སི་སྐུ་དྲུལ་དྲུག་པའི་ནང་ལོགས་ཀ་བརྟན་པོ་ལུས་ཤེས་ཨིན་ནོག་མོལ་ལ་མཛད་དེ་ཞིག་གཙོ་གཞུང་ང་ལ་དྭགས་སི་སྐུ་དྲུལ་ལི་ནང་ལོགས་ཀ་ཁྱོང་ཅེས་སི་ཕི་ཡ་ཞུ་བ་ཕུལ་ལ་མཛད། ཁོང་ངིས་ཉེ་ཐུབ་ཨ་རུ་ན་ཅལ་པར་དེས་སི་ནང་ང་སིགས་སྐུ་དྲུལ་ལི་ཕྱོགས་སྐྱོར་ལ་ཐག་བཅད་ལེན་ཁན་ནི་སྐོར་ལ་འཕྲོས་ཐུག་ག་མཛད། ལ་དྭགས་ལ་སིགས་ཤེ་ཌུལ་བཏང་སྟེ་མ་ནེ་ལ་དྭགས་ལ་བིལ་ཀུལ་ལ་དྭགས་སི་མི་མང་ཚང་མ་ཅུབ་ཆ་དུ་འདུག་ཅེས་མ་ནོག་ལེ། སིགས་ཤེ་ཌུལ་པོ་ཅི་ཕིའ་ཁག་ཅན་ཨིན་ནོག། སིགས་ཤེ་ཌུལ་པོ་ང་ཏང་རང་སྐྱོང་ཚོགས་པ་དབང་ཆ་ཐོབ་པ་ནོག། ཀ་ནུན་ཅོ་ཅེས། རྩ་ཁྲིམས་ཅོ་ཅེས། ལེ་ཇིས་ལེ་ཊིབ་པ་ཝར་ཐོབ་ཅེས། ང་ཏང་རང་ཁྲིམས་ཀུན་ང་ཏང་རང་ཅོ་ཅེས། ཨེག་ཛི་ཀིའུ་ཊིབ་པ་ཝར་ཏེ་ན་ང་ཏང་ལས་མི་ཁྱོང་ཅེས། ལས་མི་ཀུན་བཀོལ་ཅེས། ཨོ་ཕི་སར་ཀུན་ཏེ་ན་ང་ཏང་ཨེ་པོའིནཊ་ཅོ་ཅེས། ཊྲཱནས་ཕར་ཅོ་ཅེས། ཏེ་ན་ང་ཏང་ཇུ་ཌི་ཤལ་པ་ཝར་པོ་ང་ཏང་རང་སྐྱོང་ཚོགས་པ་ང་ཏང་ཐོབ་པ་ནོག་ཇུ། སིགས་ཤེ་ཌུལ་ནེ་ན་ལེ། སིགས་ཤེ་ཌུལ་པོ་ཙམ་ཞིག་ཁག་ཅན་འདུག། ང་ཏང་ངི་སྤེ་ཅིག་ང་ཏང་ཞུ་ཨིན་ཇུ། ཨ་རུ་ན་ཅལ་པར་དེཤ་གོ་མེནཊ་ཉེ་ཐུབ་རང་མདང་ཞག་གཉིས་སི་སྔན་ལ་པེ་མ་ཁན་ཌུ་ཁོ་རང་བི་ཇེ་པི་གོ་མེནཊ་ནི་ཅིཕ་མི་ནིས་ཊར་ཨིན་ནོག། ཨ་རུ་ན་ཅལ་པར་དེཤ་གོ་མེནཊ་བོ་ལེ་ཕིཕཐ་ཤེ་ཌུལ་ནང་ལ་འདུག་སྟེ་ཨར་ཊི་ཀལ་371H ཏེ་ནང་འདུག་སྟེ་ལོ་20-30ཅིག་ཆ་རུག་ཇུ། མདང་ཁོང་ནི་ཧོམ་མི་ནིས་ཊར་མིས་ཊར་ཕེ་ལེགས་སི་ཏེ་བོ་ཀི་ལི་ཡར་ཀཊ་ཞུ་བ་རག་གི་དེ་རིང་ཚུགས་པ་ང་ཏང་མུན་དིག་གི་ནང་འདུག་སྟོ། ད་མདང་ཁོང་ནི་རེ་ཛོ་ལུ་ཤན་པཱས་ཅོས་ཏེ་དེ་རིང་27 ཏ་རིག་ག་དེ་རིང་རེ་ཛོ་ལུ་ཤན་པཱས་ཅོས་ཀྱག་ཇུ། ཀེ་བི་ནེཊ་ཌི་སི་ཤན་སོང་སྟེ་ནོག། པེ་མ་ཁན་ཌུ་སྐུ་མདུན་ནི་ཏེ་བོ་མོལ་ལ་མཛད་དོ། ད་ང་ཏང་ཨ་རུ་ན་ཅལ་པར་དེཤ་སི་པུ་ར་རྒྱལ་ཁབ་པོ་ལེ། ཨ་རུ་ན་ཅལ་པར་དེཤ་ལ་ང་ཏང་ཚོ་ལ་མི་ཚིལ་མང་པོ་བཞུགས་ས་ནོག། མི་གྲངས་མང་པོ་ཡོད་ཀྱག། ཁོང་ཀུན་པུ་ར་ཨ་རུ་ན་ཅལ་རྒྱལ་ཁབ་པོ་སིགས་ཤེ་ཌུལ་ལ་བཏང་དགོས་ཟིན་ཟེར་ཏེ་ཁོ་རང་ངོ་ནི་བི་ཇེ་པི་གོ་མེནཊ་ཨིན་ནོག། པེ་མ་ཁན་ཌུ་སྐུ་མདུན་ནི་དེ་རིང་རེ་ཛོ་ལུ་ཤན་པཱས་ཅོས་ཏེ་སོ་གཞུང་ང་ཁོང་ནི་ཞུ་བ་མཛད་ནོག་གི་ང་ཡང་སིགས་ཤེ་ཌུལ་བཏང་སྟེ་མ་ནེ་ང་ཡང་འདུག་ཅེས་མན། ཏེ་ཀ་ནེ་ང་ཏང་ཙམ་ཅིག་ང་ཏང་ཏེ་སྤེ་ར་ཧ་གོ་རུག་གི་སིགས་ཤེ་ཌུལ་པོ་ཁོར་ཡུག་སྲུང་སྐྱོབ་ལས་སྣེ་སྲུང་སྐྱོབ་ཏེ་ཚང་མ་ཙམ་ཞིག་ཁག་ཅན་འདུག་ཟེར་ཁན་པོ་ཏེ་ཀ་ནེ་ཧ་གོ་ར་ཇུ། ཁོང་ནི་ཅ་ལག་ཅིག་ཏེ་བོ། ཀྲི་ཤི་བི་གྱཱན་ཀེན་དྲ་ཉོ་མེ་དེ་རིང་སའེན་ཊི་ཕིག་ཨེཌ་ཝའི་ཛ་རི་ཀ་མི་ཊི་ཚོགས་འདུ་ཐེངས་བདུན་པ་ཝའིས་ཅན་སེ་ལར་སྐུ་ཀེ་པྲོ་ཕེ་སར་ན་ཟིར་ཨེ་མ་དི་དབུ་བཞུགས་སི་ནང་ང་ཚོགས་ཏོག། འི་ཚོགས་པའི་ནང་ང་ཀེ་བི་ཀེ་པྲོ་ཇེཀཊ་ཀོ་ཨོར་ཌི་ནེ་ཊར་ཌོག་ཊར་འཇིགས་མེད་དབྱངས་ཅན། པྲོ་ཕེ་སར་མུས་ཏག་ཨེ་མད་དང་རང་སྐྱོང་ཚོགས་པའི་སོ་ནམ་མི་སྐོར་རི་འཛིན་སྐྱོང་ཕུན་ཚོགས་བསྟན་འཛིན་གུན་ཐུགས་ས་མཛད་ཏོག། བདེན་པའི་ནང་ཨིན་ཀྱག། ཁོང་མ་ནེ་བརྟག་དཔྱད་མཛད་དེ་མ་ནེ་ལོ་ཕ་ལན་ཅིག་གི་ཀ་བརྟག་དཔྱད་མཛད་དེ་ཏེ་བོ་ཏེ་ནེ་གཞུང་ང་པབ་ལིག་གཞུང་ང་ཁྱོང་ང་མཛད་ནོག། ད་ཏེ་བོ་ང་ཏང་མེད་ཁན་ཆ་ཅེས་ཟེར་ནོག། གལ་ཏེ་ཏེ་བོ་ང་ཏང་ཚང་མས་ནེ་རྒྱ་ཆེན་མོ་ཐོག་ནེ་ཏེ་བོ་ང་ཏང་ཏེ་ནེ་འབུ་ཚིག་བཏང་སེ་རུལ་བཅུག་ཅེས་ཟེར་འགྲོ་ཏེ་ཚང་མ་ཏེ་བོ་དག་ས་གཞུང་སང་མཛད་དེ་ཡོད་དེ་ནོག། ཚང་མས་ཏེ་ནེ་མི་མང་ཚང་མས་ཡང་ཏེ་ནེ་ཁ་སྐར་ང་ཡ་བྱང་ཐང་འདུག་ཁན་གུན་ཚང་མས་ལུད་ཚང་མ་རྒྱལ་ལ་ཅོས་ཏེ་མ་ནེ་ཉ་ར་མཛད་དགོས་ཤེས། མ་ཁག་ཅན་ཡིན་ནོག་ཏེ། བྱང་ཐང་ནང་ཟངས་དཀར་བ་ཨོར་གེ་ནིག་ཕར་མིང་ཅོ་ཅེས་སི་ཕི་ཡ་མ་ལ་མོ་འདུག། ཅི་ཟ་ཚང་མའི་སང་ལའིབ་སི་ཊོག་མང་པོ་ཏེ་རུ་འདུག་ཧ་ལ། ཏེ་ནེ་ཏེ་ཕི་ཡ་ངའི་མ་ནེ་པེ་ལ་པེ་རི་ཡོ་རི་ཊི་བོ་ང་ཏང་ཨོར་གེ་ནིག་ཕར་མིང་ངི་ཕི་ཡ་ཡུ་ཊི་ཨེཌ་མིན་ཡང་མོལ་ཏེ་ནོག་ཀི་ང་ཏང་ཨོར་གེ་ནིག་ངི་ཕི་ཡ་ང་ཏང་སི་ཊྲེས་ས། ཏེ་ནེ་བྱང་ཐང་ནང་ཟངས་དཀར་རུ་ནང་ཙོགས་སི་ནང་ནེ་ཨོར་གེ་ནིག་ང་ཏང་མེ་ནུ་ཡོར་བོ་ཕི་ཁྱོངས་ཏེ་ང་ཏང་ཨི་ཟུག་ག་ང་ཏང་ཌི་པཱརཊ་མེནཊ་ལའིན་ཌི་པཱརཊ་མེནཊ་ཚང་མ་ལ་ཕུལ་ཅེས་སི་ངའི་བརྩོན་འགྲུས་པོ་ད་ལོ་ཡོང་ཅེས་ཡ་ནི་ཊའིམ། ཀར་གིལ་ལི་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་ང་ཀོན་ཊེན་མེནཊ་ཛོན་གུན་ནི་སྐོར་ལ་བསྐྱར་ཞིབ་ཚོགས་པ་ཞིག་ཚོགས་ས་མཛད་དོག། ཀ་ནང་ང་རྫོང་དཔོན་གཞོན་པ་ཨེས་ཨེས་པི་ཀར་གིལ་ཁམས་བདེ་ལས་ཁུངས་སི་དཔོན་པོ་ཆེན་མོ་དང་འབྲེལ་ཡོད་དཔོན་པོ་གུན་ཐུགས་ས་མཛད་དོག། 6:30 तक भी छोड़ दें, कर लो जल्दी। आपको किस चीज़ की, आपको इन्फॉर्मेशन चाहिए? ལོག་ཌའུན་ནི་དུས་སི་ནང་ང་སློབ་ཕྲུག་གུན་ནི་ཕི་ཡ་སྒེར་དང་གཞུང་ངི་ཚོགས་པ་མང་པོ་ཞིག་གིས་སློབ་སྦྱོང་ངི་གྲ་སྒྲིག་སྣ་ཚོགས་ཤིག་མཛད་དིན་ཞིག་དང་ཨིན་ནོག། ཨིན་ན་ཙོགས་ལ་སྤི་ཏུག་ཁང་ཚན་ནི་ཕྱོགས་ནའང་སློབ་སྦྱོང་སྣ་ཚོགས་ཤིག་སལ་ལིན་ཞིག་དང་ཨིན་ནོག། ཀ་བཤད་རུང་རྣམ་ཐར་དང་གཞན་གྲ་སྒྲིག་སྣ་ཚོགས་ཤིག་མཛད་དིན་ཨིན་ནོག། གཟའ་ཉི་མ་རིམ་སེ་ཏེ་ནེ་སྤི་ཏུག་དགོན་པ་དང་སྤི་ཏུག་ཡུལ་པ་ཏེ་ན་ཙོགས་ལ་སྤི་ཏུག་ཁམས་ཚན་གསུམ་མའི་ཟུང་འབྲེལ་ལ་ཡོག་ག་ཏེ་ནེ་རིགས་ལམ་དང་སློབ་ཕྲུག་ཀུན་ལ་ཏེ་ནེ་རིགས་ལམ་དང་མཁས་པའི་གསུང་བཤད་ཏེ་ན་ཙོགས་ལ་བཟང་སྤྱོད་དེ་ལས་རིམ་ཅིག་ང་ཞའི་འགྲུལ་ཏེ་ཨིན་པིན། ཏེ་ད་ལོ་ཁྱེར་ཏེ་ནང་ནད་ཡམས་ཡང་ན་ཀོ་ཝིཌ་19ནི་བཞག་སྟེ་སློབ་ཕྲུག་མང་པོ་ཞིག་འདུས་མ་ཐུབ་སྐྱོད་པ་སང་ཏེ་བ་ལ་ཏེ་ནེ་ཏེ་ཕི་ཡ་ཏེ་ནེ་ང་ཞའི་དྲ་རྒྱ་ཡང་ན་ཨོན་ལའིན་བརྒྱུད་དེ་མཁས་པའི་གསུང་བཤད་ཏེ་ན་ཙོགས་ལ་རིགས་ལམ་དང་བཟང་སྤྱོད་ཏེ་ནེ་ནང་ཆོས་ངོ་སྤྲོད་ཏེ་ན་ཙོགས་ལ་ལ་དྭགས་སི་སྐད་ཡིག་དང་ཏེ་ནེ་དང་དེ་རིང་དུས་དང་མཐུན་པའི་ཏེ་ནེ་ལ་དྭགས་ཀྱི་སྐད་དང་ལ་དྭགས་སི་སྐད་དེ་ཐོག་ནེ་ཏེ་ནེ་རུང་ཞེས་ཚིར་ཀ་ཞིག་ཡང་བོར་ཏེ་ཡོད་པིན། ཏེ་ན་ཙོགས་ལ་སློབ་ཕྲུག་གི་གཏམ་བཤད་ཅིག་ཡང་ང་ཞའི་ཏེ་ན་མཉམ་པོ་བོར་ཏེ་ཡོད་པིན། ཏེ་བོ་སྐྱོད་པ་སང་ཏེ་བོའི་ཀ་ནེ་ཏེ་ནེ་ཕྱོགས་གཞན་མ་ཞིག་ནེ་ལྟ་ན་མི་མང་པོ་ཞིག་ཏེ་ནེ་རྒྱལ་ལ་མ་ཕན་མཁན་ཙོགས་ཤིག་ཡང་མཐོང་འདུག། སྐྱོད་པ་སང་ཏེ་ནེ་ད་རུང་ཨིན་ན་ང་ཞའི་ཏེ་གུན་ལས་རིམ་གུན་ཚིར་ཀ་ཅོས་ཏེ་འགྲུལ་ཅེས་སི་རེ་བ་ཨིན། ཚང་མ་ལ་ཇུ་ལེ། ཀར་གིལ་ལི་ནང་ང་མོ་ཧ་རམ་མི་ཆོས་ཚོགས་གུན་ཚོགས་དུས་མི་མང་གུན་ནིས་ཀོ་ཝིཌ་19ནི་འགོག་ཐབས་སི་ཁྲི་ཏི་གུན་ནི་ཀ་ལག་ལེན་དམ་པོ་མཛད་ཅེས་པའི་ཀ་རྫོང་དཔོན་གཞོན་པ་ཚེ་རིང་དངོས་གྲུབ་བི་ཐད་པོ་སྔོན་བཅུག་ག་མཛད་དོག། ཏེ་ནེ་འི་ཀོ་རོ་ན་བྷའི་རས་ཝ་བའི་བེ་མ་རི་ཡུལ་འགག་ཅེས་སི་ཕི་ཡ་ཏེ་ཡུལ་མ་ཅོ་ཐབས་མ་ན་མེད་དེ་ནོག། ཏེ་ནེ་ང་ཏང་ཡང་གནས་ས་མང་པོ་ཨ་ཏེ་ནེ་རི་ལི་ཇས་གེ་དར་རིང་ང་ཏང་མ་ན་བེན་བཏང་སྟེ་ཡོད་དེ་ནོག། ཡང་ཡུལ་མང་པོ་ཨ་བཏང་སྟེ་ཡོད་དེ་ནོག། ཏེ་ནེ་ང་ཏང་ཨི་རུ་ཅི་ཡ་མ་ཇི་ལིས་ཅོ་བཅུག་ཅེས་ནང་ཐོ་རེ་ཨ་ཤུ་རེ་ཇུ་ལུས་ཕིང་བཅུག་ཅེས་སི་ནང་ཏེ་ནེ་ཨིན་ཏི་ཛ་མི་ཡ་སང་ཙ་རི་ལེག་སེ་ཤན་ཡང་ན་ཨིན་ན་དགོངས་པ་བཏང་མཁན་ནང་ཨེ་ཇ་ཛད་བཏང་མཁན་བོ་ཏེ་ནེ་མི་མང་གུན་ནི་ཁ་ཉན་ཅེས་པའི་བཞག་སྟེ་བཏང་སྟེ་ནོག། ཏེ་ནེ་ཨིན་ན་ང་ཟི་ལ་ཨིན་ཏི་ཛ་མི་ཡ་མ་ང་ཏང་པབ་ལིག་ནུ་མ་ཡིན་ད་ག་ཏེ་ནེ་ཁུ་སུ་སན་ཏེ་ནེ་ང་ཏང་མ་ཟ་བི་ཨི་ད་ར་ཇད་གུན་ནི་རི་ལི་ཇས་ཨོར་ག་ནའི་ཟེ་ཤན་གུན་ནི་ཧེ། ནམ་ཟླའི་སྐོར་རི་ལས་ཁུངས་སི་ཕྱོགས་ནེ་ཚོད་ཅོས་ཁན་ནང་བཞིན་ལ་དྭགས་དང་ཇམ་མུ་ཁ་ཆུལ་ལི་ནང་ང་དེ་རིང་གནམ་འཁོར་ཏེ་ལུས་ཏེ་ནོག། ཡང་གནས་ས་མཐོན་པོ་གུན་ནི་ཀ་ཁ་ཆར་པ་མང་ཉུང་བབས་ཏེ་ནོག། ཡང་ཐོ་རེས་ནེ་ཕར་ལ་ནམ་ཟླ་ཞོག་བདེ་མོ་ཆ་ཅེས་སི་ཚོད་ཅོས་ཏེ་ནོག། སྟིང་མཇུག་ག་གནས་ཚུལ་ཁག་ས་གུན་ཡང་ལན་ཅིག། གླེ་ནང་ང་དེ་རིང་ངག་དབང་རྡོ་རྗེ་དང་སྟོབས་ལྡན་གུན་ནི་གྲོང་ཞག་34པ་ལོ་གཞུང་ན་ཙོགས་ལ་ཡུལ་དོན་ལ་རང་སྲོག་སལ་ཁན་གུན་ནི་ཞག་གི་ཚུལ་ལ་རྩི་ཡ་མཛད་དོག། མདང་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་སོ་མ་31གི་ངོ་རྟགས་སོང་སྟེ་ནོག། ཡང་གཅིག་གི་གྲོངས་ཁན་ནི་གནས་ཚུལ་འབྱོར་ཏེ་ནོག། ཀར་གིལ་ལི་ཀོན་ཊེན་མེནཊ་ཛོན་གུན་ནི་ལྟ་རྟོག་ས་ལེན་ཅེས་སི་ཕི་ཡ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་ཚོགས་པ་ཞིག་འབོད་ད་མཛད་དོག། ཨིན་ན་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།